ຂົ້າມາຄອງແມ່ເຖົ້າອຳລາພີ່ນ້ອງ ເຂົ້າມາຄອງເພິ່ນກ່ອນເນາະ ເພິ່ນປ່ອຍປາພ້ອມກັນເດ້ ຊວນເພິ່ນໄປເວັນນີ້ ຂອງເພິ່ນກໍຕາຍ ຂອງບ່າວອອຍກໍຕາຍ ບໍ່ຮູ້ວ່າຂອງໃຜຖົງໃດຫັ້ນເດ້ ຫານກັນຊະ ກໍເລີຍຫານກັນແບບວ່າ ມັນຕາຍໄປສອງຖົງ ກໍປັນກັນຜູ້ລະຖົງ ໂຕຕາຍຫັ້ນເດ້ພີ່ນ້ອງ ແບບຫານເງິນກັນເນາະ ອອກຊ່ອຍກັນ ດຽວຊິຫວ່ານໃຫ້ລາວ ເພາະວ່າເພິ່ນກໍບໍ່ໄດ້ຊື້ຫົວອາຫານມາ ດຽວຊິຫວ່ານໃຫ້ລາວນຳພີ່ນ້ອງ. ເພາະມັນມີແນວກິນເນາະ ກ່ອນມື້ອື່ນລາວກໍຍັງຊິໄປຊື້ຫັ້ນນະ ຈັກມັນຢູ່ໃສປາເພິ່ນກໍ ໜອງລາວມັນບໍ່ຢາກໃສ ມັນເປັນສີຂີ້ດິນຂຽວ ປົນກັບຂີ້ດິນ. ຫຶ ກຸ້ງບໍ? ຢູ່ແຖວນີ້ແຫຼະ ເພາະໜອງລາວມັນກວ້າງ ດຽວຊິຫວ່ານໃຫ້ລາວແນວນີ້ເນາະ ເພາະແບບວ່າມັນລອຍໄປລອຍມາ ມັນຊິໄດ້ຮູ້ຫັ້ນນະ ເນາະພີ່ນ້ອງ ຫວ່ານໃຫ້ແມ່ເຖົ້າອຳລາກ່ອນ. ມັນຢາກຕາຍພີ່ນ້ອງ ໂອ້ ປາຕະພຽນລາວ ຫງາຍທ້ອງປະຫງ່າງເລີຍໂຕນີ້ ສົງໄສຊິບໍ່ລອດ ມັນບໍ່ມີອອກຊີເຈນເລາະບໍ່ເນາະ ວ່າມັນໂຕໃດກໍອັນນັ້ນເບິດນະ ເຈົ້າວ່າຄອງລາວມັນບໍ່ມີອອກຊີເຈນວ່າຈັກພີ່ນ້ອງເນາະ ຄັນມື້ອື່ນຕາຍຫຼາຍໂຕນີ້ ສະແດງວ່າແມ່ນໂລດ ຄອງບໍ່ມີອອກຊີເຈນເນາະ ຕ້ອງຫາອອກຊີເຈນໃຫ້ມັນ ເພາະວ່າປາປ່ອຍໃໝ່ມັນບໍ່ມີອອກຊີເຈນ ມັນຢາກຕາຍໃນຄອງ ຄອງເຮົາມັນບໍ່ຄືໜອງນ້ຳບໍ່ຕີງນະ ມື້ອື່ນມາຄັນຕາຍຫຼາຍໂຕນີ້ແມ່ນໂລດພີ່ນ້ອງ ຂອງບ່າວອອຍບໍ່ໄດ້ເປັນຫຍັງຈັກໂຕໃດ ເພາະວ່າມີອອກຊີເຈນແບບຮອງຮັບຢູ່ ແຖມແດດແນວນີ້ເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມຊ່ວງເດິກໆ ພີ່ນ້ອງເນາະ ເດິກໆ ບ່າວອອຍຫາກໍມາແຕ່ຊື້ຫົວອາຫານປາເນາະ ຕອນຂຶ້ນມານະບໍ່ໄດ້ຊື້ພີ່ນ້ອງ ພ້າວ ອັນນີ້ໄປຊື້ໃນບ້ານ ມື້ອື່ນຈັ່ງຊິຊື້ເປັນກະສອບເນາະ ນີ້ ຊື້ປາມາປ່ອຍ ຫາກໍໄດ້ອອກມາສວນຍາມມື້ແລງພີ່ນ້ອງ ສາວລອຍເພິ່ນມາຫົດຕົ້ນໄມ້ເລີຍລະ ແຕ່ວ່າບ່າວອອຍເກືອໝູມາເບິ່ງເຮືອນແມ່ໃຫຍ່ອຳມາລາພີ່ນ້ອງ ມາລອບຄ່ຳລອບເດິກ ເພິ່ນວ່າຂຶ້ນໂຄງຮຽບຮ້ອຍແລ້ວ ເບິ່ງ ຊິແລ້ວແຫຼະ ໄວເນາະ ເຫຼືອແຕ່ມື້ອື່ນກໍໜ້າຊິຂຶ້ນໂຄງແລ້ວ ຄິດວ່າມື້ໜ້າຄືຊິໄດ້ມຸງສັງກະສີເນາະ ບໍ່ເຫິງພີ່ນ້ອງ ແປັບດຽວເນາະ ຖືວ່າໄວເດ້ ຊ່າງເລີ່ມເຮັດໄວຂຶ້ນນຳມື້ນຳມື້ແລ້ວ ເພາະວ່າ ຮ້ອນແດດເພິ່ນວ່າ ເງິນບໍ່ມີຫຼິ້ນສົງການ ເພິ່ນວ່າ ດຽວຊິບໍ່ທັນ ດຽວຊິບໍ່ໄດ້ເງິນຫຼິ້ນສົງການ ເພິ່ນວ່າ ກໍເລີຍຟ້າວໃຫ້ມັນແລ້ວ ຟ້າວຮັບເງິນໄປຫຼິ້ນສົງການ ເພາະວ່າເດືອນໜ້ານີ້ເນາະພີ່ນ້ອງ ສົງການເນາະ ພໍດີແລ້ວນີ້ກໍຄິດວ່າໜ້າຊິໄດ້ຕໍ່ຂອງບ່າວອອຍເນາະ ຫຼືວ່າຈັ່ງໃດ ຄັນງົບປະມານບໍ່ເຖິງກໍຄືຊິຢຸດເນາະ ເອົາ ດຽວຖ້າເບິ່ງພີ່ນ້ອງເນາະ ເພາະວ່າຄັນເຂົາແລ້ວທັນເງິນອອກກໍຊິໄດ້ເຮັດເນາະ ຄັນແລ້ວບໍ່ທັນເງິນອອກ ບໍ່ມີເງິນກໍຊິໄດ້ຢຸດເນາະ ຖ້າເບິ່ງພີ່ນ້ອງ ຕອນນີ້ອອກມາເນາະ ມາເບິ່ງລູກປາກ່ອນ ຍ່ຽມເບິ່ງປາກ່ອນພີ່ນ້ອງ ໄປນອນຢູ່ໃສເດ້ ບໍ່ເຫັນ ອັນນີ້ຜັກຕົບພີ່ນ້ອງ ບ່າວອອຍວ່າແມ່ເຖົ້າອຳມາລາເພິ່ນໄປເອົາຜັກຕົບ ແຕ່ວ່າບ່າວອອຍບໍ່ວ່າງ ກໍເລີຍເພິ່ນວ່າ ເອົາມາເຜື່ອເຮົາແດ່ເດີ ຈັກຕົ້ນສອງຕົ້ນວ່າ ເພິ່ນເອົາມາຖິ້ມໃຫ້ ພໍໃຫ້ປາສົນຢູ່ພີ່ນ້ອງ ໃຄແຕ່ຂອງບ່າວອອຍມີຜັກກະເສດເນາະ ແລ້ວກະຜັກບົ້ງ ຜູກເຊືອກໄວ້ ເພາະວ່າຢ້ານບໍ່ໃຫ້ມັນໄຫຼໄປໄຫຼມານະ ມັນຈຶ້ງຢູ່ບ່ອນເກົ່າ FC ເຂົາວ່າຄັນເຮົາປ່ອຍມັນໄຫຼໄປໄຫຼມາແລ້ວມັນຊິຕາຍນະ ເລີຍຜູກມັນໄວ້ໃນນີ້ພີ່ນ້ອງ. ຈັກກໍໄປສົນໃສ່ປາ ນ້ຳກໍຫຼາຍເດ້ບອຍ ເປັ່ງຈົນຢາກເຕັມຄອງ ບໍ່ເຫັນປາ ຍັງມັນສົນຢູ່ໃສ. ຄອງເລິກເຕີບພີ່ນ້ອງ ປະມານແມັດປາຍພຸ້ນເດ້. ປົກກະຕິຄອງສາຍໄກ່ເຂົາເຈົ້າເຮັດດຳແມັດເນາະ ແຕ່ວ່າຄອງບອຍຈົກເລິກໂພດ ແມັດປາຍ. ອັນນີ້ນ້ຳພຸ ອັນນີ້ເປັນນ້ຳພຸພີ່ນ້ອງ. ບອຍມາເຮັດໃຫ້ມັນເກີດອອກຊີເຈນເນາະ ເພາະຄອງເຮົານ້ຳມັນນິ່ງ ມັນຊິບໍ່ມີອອກຊີເຈນຄືໜອງ ອອກຊີເຈນຊິບໍ່ຫຼາຍເນາະ. ເຮົາກໍຕ້ອງໄດ້ເຮັດແບບນ້ຳພຸເນາະ ພໍໄດ້ເກີດອອກຊີເຈນ. ບາງເວັນນີ້ກະປາມັນກະມາຫາຍໃຈຢູ່ໃນນີ້ແຫຼະພີ່ນ້ອງ ມາກ້ອນກັນຢູ່ໃນນີ້ແຫຼະ ມັນກະທ່ຽວລອຍມາຫາຍໃຈຢູ່ນີ້ເດ້. ມັນຊື່ນເດ້ ບໍ່ໄດ້ມີໂຕໃດຕາຍເດ້ພີ່ນ້ອງ ປ່ອຍເວັນ ລອດເບິດເນາະ. ພໍລົງນ້ຳປຸບ ມັນກໍມາສູບເອົາອອກຊີເຈນ ຫາຍໃຈໃນອອກຊີເຈນໂຕນີ້ເນາະ ຈັ່ງວ່າລອດຕາຍເບິດ. ມັນຂາດອອກຊີເຈນຕັ້ງແຕ່ເຮົາແກ່ມາເດ້ ອອກຊີເຈນເບິດຢູ່ໃນຖົງມັນສົງໄສ. ບາດນີ້ມີອອກຊີເຈນໃນໂຕແລ້ວ ສັ່ງມາແຕ່ຝັ່ງໄທພີ່ນ້ອງ 750 ບາດເນາະ ແບບສຽບປັກ. ແບບສຽບປັກຈ້ະ. ບໍ່ເຫັນປາພີ່ນ້ອງ ບໍ່ເຫັນເດີ. ກຸ້ງເກິ້ງກໍບໍ່ເຫັນ ມາມື້ໜ້າເຫັນຢູ່. ໂຕນ້ອຍເດ້ ລອຍໄປລອຍມາຢູ່. ໂອ້ ໄປແລ້ວ ມັນຍັງຢ້ານຄົນຢູ່ ມັນມາສົນທາງນີ້. ເຖົ້າມາລາສົງໄສເພິ່ນຫົດສວນແລ້ວລະ. ມື້ນະມານະເຫັນກຸ້ງລອຍແຖວນີ້ລະພີ່ນ້ອງ. ເຮົາປ່ອຍຢູ່ບ່ອນໃດມັນກໍຢາກຢູ່ໃນນັ້ນເດ້ ປາກໍໄດ້. ເອົາເວັນນີ້ເພິ່ນລອຍໄປລອຍມາຢູ່. ນີ້ຄືບັນຍາກາດຍາມແລງຈ້າ. ຜາຍາງບອຍໜ້າຊິຂາດພີ່ນ້ອງເບິ່ງ. ນ້ຳມັນລົ້ນມາໃສ່ໂຕນີ້ເບິດເລີຍພຸ້ນ. ໂຕນີ້ກໍປ່ອຍປາໄດ້ຄືກັນ ເຮັດເປັນອ່າງລ້ຽງປາຊະເນາະພີ່ນ້ອງ. ໄປຈົກບ່ອນໃໝ່ຊະ ບ່ອນນັ້ນເຮັດຫ້ອງນ້ຳນີ້ກໍໄດ້ເນາະ. ເຕັມເລີຍ ນ້ຳບອຍເປັ່ງ ເຫັນບໍ່ ເປັ່ງໃນຄອງຈັ່ງໃດ ຈັ່ງວ່າມັນລົ້ນມາພີ້ເບິດ. ແລກໆກໍບໍ່ໄດ້ມາເລີຍ ສົງໄສຜາຍາງຂາດວືກໃຫຍ່ອອກ ໃຫຍ່ອອກເນາະພີ່ນ້ອງ. ໃສ່ມັນຈອງ ເພາະວ່ານ້ຳໜັກນ້ຳມັນຫຼາຍເນາະ ໃນຄອງເຮົາ ນ້ຳເຮົາມັນເລິກຫັ້ນເດ້ພີ່ນ້ອງ. ມັນໜັກ ຜາຍາງມັນໜັກນ້ຳ ແລ້ວມັນແບບວ່າຜາຍາງຂາດບາດນີ້ເນາະ ເພາະວ່າຢູ່ລຸ່ມມັນເປັນພື້ນໝາກຫີນ. ນີ້ຄືບັນຍາກາດຍາມແລງພີ່ນ້ອງ ຊ່ວງຄ່ຳໆເນາະ ຊ່ວງເດິກໆ ສວນງຽບສະຫງົບດີເດ້ ບັນຍາກາດດີໆ. ນີ້ບ້ານສວນ ດຽວຊິມາປ່ອຍປາຈ້າ. ບໍ່ແມ່ນເກືອປາ ດຽວຊິລອງຫວ່ານເບິ່ງພີ່ນ້ອງ. ຕົ້ນໄມ້ສະຫຼອຍຊື້ມາແລ້ວບັກຫຼາຍ ຟັງເບິ່ງອີກສອງສາມມື້ຊິເອົາມາປູກ. ແຕ່ວ່າຊິປູກຕົ້ນອັນນັ້ນກ່ອນ ຕົ້ນທີ່ມັນປູກບໍ່ຍາກຫັ້ນນີ້ພີ່ນ້ອງ ພວກຕົ້ນໄອ້ໝາກສີດາຈັ່ງຊີ້ນະ. ຍຸກນີ້ອີ່ຫຍັງກໍແພງເນາະ ອາຫານແພງ ຫາເງິນກໍຫາຍາກຂຶ້ນກວ່າເກົ່າ. ຍຸກນີ້ຕ້ອງຂະຫຍັນ ໃຜບໍ່ຂະຫຍັນທຳມາຫາກິນ ບໍ່ຂະຫຍັນປູກນັ້ນປູກນີ້ໄວ້ກິນເອງ ຍາກພີ່ນ້ອງ ເພາະວ່າຂອງທຸກຢ່າງມັນແພງຂຶ້ນຫຼາຍນະເນາະ. ນັບຕັ້ງແຕ່ບັກພິກແປ້ງນົວ ນັບຕັ້ງແຕ່ນ້ຳກິນເຮົາຊື້ເນາະ ເຂົາເຈົ້າຂຶ້ນທຸກຢ່າງ. ເຮົາຕ້ອງຂະຫຍັນກວ່າເກົ່າອີກສອງເທົ່າເນາະ. ຈາກຂະຫຍັນສ່ຳນີ້ກໍຕ້ອງຂະຫຍັນເພີ່ມຂຶ້ນໄປອີກ ເພາະວ່າຢູ່ຍາກແລ້ວທຸກມື້ນີ້. ອີ່ຫຍັງກໍແພງຂຶ້ນ ເງິນກໍຫາຍາກຂຶ້ນກວ່າເກົ່າ. ຊຸມື້ນີ້ກວ່າຊິໄດ້ 5 ບາດ 10 ບາດ ບໍ່ແມ່ນງ່າຍພີ່ນ້ອງ. ແລ້ວກໍຕ້ອງດຸແບບປູກນັ້ນປູກນີ້ທີ່ ແລ້ວກໍລ້ຽງນັ້ນລ້ຽງນີ້ທີ່ເຮົາແບບບໍ່ຕ້ອງຊື້ເນາະ. ອີ່ຫຍັງທີ່ແບບໄວ້ກິນອະນາຄົດເຮົາຫັ້ນນະ ເພື່ອມື້ໜຶ່ງມາບໍ່ມີເງິນເລີຍຈັ່ງຊີ້ນະ ຫຼືວ່າແບບວ່າ ແບບໄວ້ເປັນອະນາຄົດຫັ້ນນະ. ອີ່ຫຍັງກໍບໍ່ແນ່ນອນເນາະ. ຍັງບໍ່ເຫັນຢູ່ພີ່ນ້ອງປາ. ຂຽດເດ້ພີ່ນ້ອງ ຂຽດມັນລົງມາໄຂ່ ມີແຕ່ລະຮວກຂຽດໃຫຍ່. ປາບໍ່ ໜ້າຊິມາສົນນີ້ແຫຼະ ມີແຕ່ຂຽດພີ່ນ້ອງ ມັນມາສົນ. ປາຈັກມັນໄປນອນໃສ. ນີ້ຊິລອງຫວ່ານເບິ່ງເນາະ ຊິຫວ່ານໃນບ່ອນໄດ້ນ້ຳ ຫຼືວ່ານອນໃນກອງບໍ່. ນີ້ຊິເອົາອັນນີ້ຫວ່ານເບິ່ງ ນີ້ ເອົາໄປຊື້ຫົວອາຫານມາ. ອັນນີ້ແຫຼະພີ່ນ້ອງ ບອຍຈັ່ງວ່າເຮັດເສດຖະກິດພໍພຽງເນາະ. ອະນາຄົດກໍຊິຢູ່ບ້ານສວນ ແບບປາກໍແບບບໍ່ຕ້ອງຊື້ນະພີ່ນ້ອງ ແບບວ່າເຮົາກໍປ່ອຍແລ້ວກໍລ້ຽງກິນເອງຊີ້ນະ. ຄືໝູເຮົາກໍລ້ຽງແລ້ວເດ້ ເນື້ອໝູເຮົາກໍບໍ່ໄດ້ຊື້ເນາະ. ກໍຄືເຮົາກໍລ້ຽງໝູ ຂາຍໝູ ແລ້ວກໍຊື້ຊີ້ນໝູກິນ ເຮົາບໍ່ໄດ້ຂາຍເນາະ. ແບບເຮັດແບບເສດຖະກິດພໍພຽງ ລ້ຽງທຸກຢ່າງນະພີ່ນ້ອງ. ຢາກກິນຫຍັງກໍຄືມີຂອງເຮົາເອງຫັ້ນນະ ແບບບໍ່ຕ້ອງຊື້ເຂົາເຈົ້າເນາະ. ຄືຊຸມື້ນີ້ລະ ອະນາຄົດມັນບໍ່ແນ່ນອນເນາະ ຄືແນວນີ້ແຫຼະ. ສົງຄາມເກີດກະນ້ຳມັນກະແພງ ລິດລະ 60-70 ແລ້ວຕອນນີ້. ແຖວບ້ານນີ້ຂາຍ 70 ພີ່ນ້ອງ ແຕ່ໃນເມືອງ 60 ກວ່າບາດເນາະ. ວ່າມັນຊິມາຢູ່ບໍ່. ປາຢ້ານ ຢ້ານ. ພໍ ປາມັນຢ້ານຄົນບໍ່ຈັກ. ເອົາເບິ່ງມັນຊິມາກິນບໍ່. ເມື່ອກີ້ມັນລອຍມາແລ້ວເດ້ພີ່ນ້ອງ. ໃສ່ເຮົາຕ້ອງຕີນ້ຳ. ຍັງໄມ່ມາກິນເລີຍຈ້າ. ມັນຢູ່ຈະນອນຈັກໜ້ອຍ. ມື້ອື່ນພຸ້ນລະພີ່ນ້ອງ ຊິເຫັນຄັກ. ເວັນນີ້ລອຍໄປລອຍມາຢູ່ເດ້ ລອຍໄປລອຍມາພຸ້ນ. ນີ້ ໄປດີຢູ່ຊາຍບົວ. ນີ້ ເຫັນບໍ່ພີ່ນ້ອງ? ນີ້ ມັນໄປເປັນຝູງເດ້ ນີ້ ເຫັນໃນກ້ອງບໍ່ຢາກເຫັນເນາະ. ມັນມືດແລ້ວບໍ່ຢາກເຫັນພີ່ນ້ອງ. ນີ້ພີ້ ລອຍຢູ່ພີ້ເດ້. ນ້ຳມັນເລິກພີ່ນ້ອງ. ນີ້ ນີ້ມັນລອຍມາແລ້ວ. ໂອ້ ບໍ່ໄດ້ແມ່ນປານ້ອຍພີ່ນ້ອງ ໃຫຍ່ເຕີບ ປະມານນິ້ວໜຶ່ງນີ້ແຫຼະ ປະມານນິ້ວສອງນິ້ວນີ້ແຫຼະ ປາເກືອບສອງນິ້ວເນາະ. ໂອ້ ມີແຕ່ໂຕໃຫຍ່ ມັນມາຢູ່ພີ້ ມາຊິລອງຫວ່ານໃຫ້ມັນອີກກ່ອນ ມາລີ້ຢູ່ພີ້. ຫາກບໍ່ ຊິບໍ່ຫວ່ານທົ່ວແບບນີ້ດອກ ມື້ໜ້າຊິຫວ່ານເປັນຈຸດເນາະ ເພາະວ່າມັນຊິເຄີຍ ຫຼືມັນຊິລຶ້ງ ເຄີຍກິນຢູ່ໃສມັນຊິມາ ມັນບໍ່ມາກິນຊ້ຳ. ມານອນນີ້ຫຼາຍໂຕເຕີບພີ່ນ້ອງ ເຫັນສີ່ຫ້າໂຕນີ້ແຫຼະເດ້ ຢູ່ລຸ່ມນີ້ແຫຼະເນາະ. ມີຜູ້ໃດມັກແບບບ່າວອອຍບໍ່ພີ່ນ້ອງ? ມັກເຮັດເສດຖະກິດພໍພຽງ ປູກນັ້ນປູກນີ້ເນາະ. ພໍເຮົາປູກແລ້ວເມື່ອຍແດ່ ແຕ່ກະຢ່າມັນເນາະ ເມື່ອຍເດ້ພີ່ນ້ອງ ເຮັດເສດຖະກິດພໍພຽງ ກວ່າຊິປູກນັ້ນປູກນີ້ໄດ້ແຕ່ລະຕົ້ນເນາະ. ໃຊ້ທັງເງິນ ໃຊ້ທັງເວລາ ໃຊ້ທັງເຫື່ອແຮງເຮົາເນາະ ເພື່ອຊິໄດ້ແຕ່ລະຢ່າງ ບໍ່ແມ່ນງ່າຍ. ກວ່າບ່າວອອຍຊິໄດ້ເງິນມາເຮັດນີ້ ກະຫາເງິນມາ 4 ປີເນາະ ທຸກຍາກລຳບາກມາ 4 ປີເດ້. ຄົນອື່ນມອງເຮົາທີ່ບໍ່ເຫັນ ບາງຄົນເຂົາກໍ ຫາເງິນໄດ້ໄວເນາະ. ບາງຄົນເຂົາກໍວ່າ ຊ້າ ແຕ່ວ່າເຫັນຫຼາຍຄົນເບິ່ງບ່າວອອຍວ່າ ອາຍຸສ່ຳນີ້ນະ ຖືວ່າໄດ້ໄວ ເຂົາເຈົ້າວ່າເນາະ. ແຕ່ວ່າສຳລັບບ່າວອອຍວ່າບໍ່ໄດ້ໄວເດ້ພີ່ນ້ອງ ເພາະວ່າເຂົາບໍ່ເຫັນນຳເຮົານະ ວ່າເຮົາລຳບາກສ່ຳໃດກວ່າຊິໄດ້ສ່ຳນີ້ນະພີ່ນ້ອງ. ຕ້ອງແບບ ຕ້ອງອົດທົນສ່ຳໃດຫັ້ນນະ ເຮົາເລີ່ມຈາກບໍ່ມີຫຍັງຫັ້ນນະ ເຮົາເລີ່ມຈາກແບບ ເລີ່ມໜຶ່ງຫັ້ນນະ ເລີ່ມໜຶ່ງ ບໍ່ແມ່ນເລີ່ມສູນພີ່ນ້ອງ ເລີ່ມຈາກໜຶ່ງ. ເລີ່ມສູນນີ້ມັນບໍ່ແມ່ນເນາະ ແຕ່ວ່າເລີ່ມຈາກໜຶ່ງວ່າຊັ້ນຊະ. ແບບວ່າແຕ່ລະມື້ກະແບບ ບໍ່ໄດ້ເວົ້າໃນຄລິບເດ້ພີ່ນ້ອງ ວ່າບ່າວອອຍເຮັດຫຍັງແດ່ເນາະ. ກັບເວລາຖ່າຍຄລິບກະ ຫຼາຍຄົນກະເຫັນແຕ່ໃນຄລິບຫັ້ນນະ ແຕ່ພໍຖ່າຍຄລິບຈົບ ຄືວ່າບ່າວອອຍເຮັດຫຍັງແຕ່ລະມື້ນະ ບໍ່ມີໃຜຮູ້ເດ້ພີ່ນ້ອງ ຮູ້ແຕ່ເຫັນແຕ່ຕອນຖ່າຍຄລິບ ເຮັດວຽກຖ່າຍຄລິບຫັ້ນນະ. ແຕ່ພໍເລີກຈາກຄລິບມາ ບ່າວອອຍເຮັດຫຼາຍຢ່າງເດ້ ແຕ່ລະມື້ນີ້ແທບຊິບໍ່ໄດ້ວ່າງ ຄືນັ້ນແຫຼະ ເດິກມາກະບໍ່ໄດ້ນອນ ບໍ່ໄດ້ພັກຜ່ອນ ມາພີ້ຕໍ່ ຖ່າຍຄລິບຕໍ່ຈັ່ງຊີ້ນະ. ແລ້ວກະຍາມກາງເວັນກະເກືອໝູເຊົ້າແທງແລງ ກວາດຂີ້ໝູແຕ່ລະມື້ ແລ້ວກະຮອດຍາມສົມໝູ ຫາມໝູໄປສົມ ແຕ່ວ່າບໍ່ຄ່ອຍໄດ້ຖ່າຍຫາມໝູໄປສົມ ມັນເມື່ອຍພີ່ນ້ອງ ກະບໍ່ວ່າງເນາະ. ແລ້ວກະ ໂອ້ ຫຼາຍຢ່າງເນາະ ແຕ່ລະມື້ ບໍ່ວ່າຫຍັງວ່າ ອາຍຸບໍ່ຫຼາຍໄດ້ສ່ຳນີ້ ຖືວ່າເກັ່ງແຫຼະ FC ເພິ່ນວ່າ. ບໍ່ວ່າຫຍັງວ່າ ຍັງອັນນັ້ນຢູ່ເດ້ ຍັງຄິດວ່າເຈົ້າຂອງແບບ ຍັງຂະຫຍັນໄດ້ອີກຢູ່ ຫາກແຕ່ຮ່າງກາຍນີ້ບໍ່ຢາກໄຫວ. ພ້າວພີ່ນ້ອງ ບໍ່ແມ່ນຫຍັງດອກ ບໍ່ຮູ້ວ່າມື້ໃດຊິສີມອງເທັງຫັ້ນນະ. ຄົນເຮົາມັນບໍ່ແນ່ນອນເດ້ ເຮົາຕ້ອງແບບເຮັດທຸກມື້ໃຫ້ດີທີ່ສຸດເນາະ ກວ່າຊິ ເພື່ອອະນາຄົດຂ້າງໜ້າ ລູກຫຼານຈຶ່ງບໍ່ລຳບາກເນາະ ເພື່ອມື້ໜ້າເຮົາບໍ່ຢູ່ຊີ້ນະ ລູກເມຍ ຫຼື ຄອບຄົວ ຫຼື ລູກເຕົ້າເຮົາກໍຊິສະບາຍຫັ້ນນະ ເຮົາເຮັດໄວ້ສ້າງໄວ້ເນາະ. ຄັນບໍ່ທັນມີລູກກໍຄືຊິບໍ່ຟ້າວມີເງິນມີຄຳປານໃດພີ່ນ້ອງ ບໍ່ເຄັ່ງຄຽດເລື່ອງເງິນປານໃດ. ແຕ່ເຮົາມີລູກແລ້ວເຮົາກໍເຄັ່ງຄຽດເລື່ອງເງິນຫຼາຍເນາະ ກວ່າຊິລູກຊິໃຫຍ່ເນາະ. ມັນບໍ່ກິນຊ້ຳພີ່ນ້ອງ ປາກໍໄດ້ເນາະ. ຖ້າເບິ່ງມື້ອື່ນເຊົ້າເນາະ ບ່າວອອຍຊິມາຈອບອີກເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ມື້ນີ້ແມ່ເຖົ້າມາລາເພິ່ນບໍ່ໄດ້ມາເນາະ ຕອນເດິກ ສົງໄສເພິ່ນຫົດແລ້ວແຕ່ຫວ່າງເວັນນີ້ແຫຼະ ເພິ່ນເອົາອັນຜັກຕົບມາຖິ້ມໃຫ້ໜ້ອຍໜຶ່ງເນາະ. ໄປແລ້ວພີ່ນ້ອງ ສະບາຍດີ.